ཇུ་ལེ། ཏེ་ནེ་རྒྱང་མཐོང་ཁང་ངི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ་ཞུས་ཏེ། ཏེ་ནེ་དེ་རིང་ང་ཏང་ངི་རྒྱང་མཐོང་ཁང་ངི་དམིགས་བསལ་ལི་སྒྲིག་རིམ་ནང་ང་ཏང་ན་མཉམ་པོ་གསུང་གྲོས་སི་ཕི་ཡ་ཏེ་ནེ་ལ་དྭགས་སི་མཁས་དབང་ཏེ་ནེ་ཌོག་ཊར་འཇམ་དབྱངས་རྒྱལ་མཚན་ལེ། ཏེ་ན་ཙོགས་ལ་ཨན་ཇུ་མན་ཨི་མ་མི་ཁྲི་པ་ཀ་ཨ་ཤ་རབ་ཨ་ལི་བར་ཆ་ཉེ་ཞ་ཉིས་ཀ་དེ་རིང་ང་ཏང་གསུང་གྲོས་སི་ནང་ཕེབས་ཤེས་ལ་སྙིང་ཐག་པ་ནེ་དགའ་བསུ་ཞུ་ཡིན། ཏེ་ནེ་ལྷན་རྒྱས་ཏེ་ནེ་དེ་རིང་ང་ཏང་ངི་དམིགས་བསལ་ལི་སྒྲིག་རིམ་ནང་ང་ཏང་འཛམ་གླིང་ཞི་བདེའི་དེད་དཔོན་ཆེན་པོ་ཏེ་ནེ་སྤྱི་ནོར་གོང་ས་སྐྱབས་མགོན་ལྷ་མིའི་དབང་པོ་རྒྱལ་བ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་ཏེ་ནེ་སྐུ་ཕྲེང་14པ་རྒྱལ་བ་བསྟན་འཛིན་རྒྱ་མཚོའི་ང་ཏང་བུད་ཁན་ནི་ལོ་ཧ་ལམ་ང་ཏང་ལོ་60ལྷག་ཙམ་ན་ཕར་ལ་ཏེ་ནེ་འཛམ་གླིང་ཨིན་ན་ཟུག་གི་འཛམ་གླིང་སྤྱི་དང་ཏེ་ནེ་དམིགས་བསལ་ལི་རྒྱ་གར་ནང་ཏེ་ནེ་ཧི་མ་ལ་ཡའི་ལྗོངས་སི་ནང་ཏེ་ནེ་མི་རིགས་སི་ཕན་བདེ་ཕི་ཡ་ཆོས་རིག་སི་ཕན་བདེ་ཕི་ཡ་འཛམ་གླིང་ཞི་བདེ་ཕི་ཡ་ཏེ་ན་ཙོགས་ལ་ང་ཏང་ཆོས་ལུགས་མཐུན་འབྲེལ་དང་ཏེ་ནེ་རིག་གཞུང་ཡར་རྒྱས་སི་ཐོག་མ་ཕྱག་ལས་ཏེ་ནེ་ཞབས་ཏོག་མ་གང་ཤན་ཅིག་ང་ཏང་འགྲོ་ང་མཛད་དེ་ཡོད་དེ་ནོག། ཏེ་ནེ་ཏེ་བོ་དང་འབྲེལ་ཏེ་དེ་རིང་ང་ཏང་ཨི་ཀ་གསུང་གྲོས་མཛད་ཅེས་ལ་ཏེ་ནེ་མཁས་དབང་ཉིས་ཀ་ཕེབས་ཏེ་ནོག། སྐྱོད་པ་སང་ད་ཨིན་ན་ཟུག་གི་ཏེ་ནེ་རྒྱལ་བ་བསྟན་འཛིན་རྒྱ་མཚོ་མཆོག་གི་ཏེ་ནེ་སྐུ་ཚེ་སྐུ་གསུང་ཐུགས་ཀྱི་མཛད་པ་གུན་ཏེ་ནེ་རྒྱ་མཚོ་ཙོགས་གཏིང་ཟབ་མོ་ཨིན་ནོག། ནམ་མཁའ་ཙོགས་མཐའ་ཡངས་པ་ཨིན་ནོག། ཨིན་ནའང་དུས་ཚོད་ཉུང་ངུན་ཅིག་གི་ནང་ང་ཏང་ཨི་ཟུག་གི་ཞུ་ཡང་ཐུབ་ཆ་མེད་ཀྱག། ཞུ་ཅེས་སི་ང་ཏང་ནང་སྤོབས་པ་མེད་ཀྱག། ཨིན་ནའང་རོབ་ཙམ་རོབ་ཙམ་དེ་རིང་ང་ཏང་མི་མང་ཚུགས་པ་ལེབ་བཅུག་ཅེས་སི་བརྩོན་འགྲུས་འབད་བརྩོན་ཅིག་ཨིན་ནོག། སྐྱོད་པ་སང་ཨི་བོའི་ནང་ང་ཏེ་ནེ་ཚང་མ་སང་སྔོན་ལ་ཏེ་ནེ་ངས་ཉེ་ཞ་ཉིས་ཀ་དགའ་བསུ་ཞུ་ཅེས་དང་མཉམ་པོ་ཏེ་ནེ་རྒན་ལེ་ངའི་དྲི་བ་བོ་ཏེ་བོ་ཅོ་ཡིན། ཏེ་ནེ་བདེན་པ་ནང་ཨིན་ན་ཟུག་གི་ང་ཏང་ཕྱོགས་གཅིག་ནེ་བོད་དི་ང་ཏང་ཨིན་ན་ཟུག་གི་གནས་ལུགས་ལ་གཟིགས་ན་བོད་དི་མི་མང་སི་ང་ཏང་ཐོག་གཟིགས་འགྲོ། ཏེ་བདེན་པ་ནང་ཕྱོགས་གཅིག་ནེ་ང་ཏང་བསོད་བདེ་མེད་དི་སྤེ་ར་བོ་ཏེ་བོ་སོང་1959འི་ནང་ང་ཏང་བོད་རྒྱ་མིའི་བཙན་འོག་ཤོར་ར་ནང་པོ་ཏེ་བོ་བདེན་པ་ནང་ཕྱོགས་གཅིག་ནེ་ང་ཏང་བསོད་བདེ་མེད། ཨིན་ནའང་ཡང་ཕྱོགས་གཞན་ཅིག་ནེ་ལྟ་ན་སྤྱི་ཡོངས་སི་ཁྱབ་ཆེན་མོའི་ཐོག་ནེ་ང་ཏང་གཟིགས་ས་ནང་པོ་ཏེ་ནེ་རྒྱལ་བ་རིན་པོ་ཆེ་ཙོགས་སི་ཟུག་སྐྱེས་ཆེན་དམ་པ་གུན་ཏེ་ནེ་སྤྱན་རས་གཟིགས་ཀྱི་རྣམ་སྤྲུལ་ང་ཏང་ཞུ་ཡིན། ཁོང་ཏེ་ནེ་བོད་ནེ་ཏེ་ནེ་རྒྱ་གར་ལ་ཕེབས་ཏེ་ཕེབས་ཤེས་པའི་ཀ་ནེ་ཏེ་ནེ་བདེན་པ་ནང་ཡང་ཏེ་བོ་ང་ཏང་ཕྱོགས་གཅིག་ནེ་རྐྱེན་ངན་གྲོགས་འཆར་ང་ཏང་ཞུ་བ་མེད་ད། རྐྱེན་ངན་གྲོགས་འཆར་རི་ཚུལ་ཅིག་ཙོགས་ཤིག་ག་དེ་རིང་འཇིག་རྟེན་གང་པོའི་ནང་ཞི་བདེ་སྤེལ་ཅེས་མཐུན་འབྲེལ་སྤེལ་ཅེས་ཆོས་ལུགས་ཁྱབ་སྤེལ་མཛད་ཅེས་སི་ནང་བདེན་པ་ནང་མ་བཀའ་དྲིན་ཆེན་མོ་ཞིག་ལེབས་ཏེ་མེན་ནོག། ཏེ་ཐོག་རྒན་ལེ་ཀ་ཟུག་ཞིག་ཡིན་རྒན། ཐུབ་བསྟན་ལེ་མ་བདེན་པ་མོལ་ལ་མཛད། ཏེ་ནེ་དག་ས་ཉེ་རང་མོལ་ཁན་ནང་བཞིན་ཏེ་ནེ་རྒྱ་མིས་ང་ཏང་བོད་པོ་1959འི་ནང་ཁོང་དབང་བསྒྱུར་བཟོས། ཏེ་བོའི་རྗེས་ཏེ་ད་ང་ཏང་སྤྱིར་ཧི་མ་ལ་ཡའི་ལྗོངས་དང་ཏེ་ལྷག་པར་དུ་འཛམ་གླིང་ཡོངས་དང་ཏེ་རྒྱ་གར་ལ་ཏེ་ནེ་སྐུ་མདུན་རྒྱལ་བ་ཡིད་བཞིན་ནོར་བུའི་ཏེ་ནེ་མཛད་རྗེས་པའི་ཀ་ནེ་ཙམ་ཞིག་ཕན་ཐོགས་ལེབ་ཡ་གནོད་སྐྱེལ་ལེབ། ཏེ་སྐོར་ལ་ང་ཏང་གསུང་གྲོས་མཛད་ཅེས་དང་ཏེ་ལ་མ་ཅི་ཡ་ཐུགས་བསམ་ས་ན་ཧ་ལས་ཤེས་ཤིག་ཨིན་ནོག། སྐྱོད་པ་ད་ཉེ་རང་མོལ་མོལ་ལ་ད་བོད་ཀ་བོ་ཏེ་ང་ཏང་ཆོས་ཤིག་ལྟེ་གནས་ཤིག་ཨིན་པིན། ཏེ་བོ་ཏེ་ནེ་རྒྱ་མིས་ཅི་ཡ་ཅོ་ཅེས་པོ་ད་མ་ང་ཏང་སེམས་ཚེར་སྐྱེད་ན་ཞིག་ད་ཨིན་ནོག། ཨིན་ནའང་ཏེ་བོའི་རྗེས་ཏེ་ཏེ་སྐུ་མདུན་ནང་ཏེ་དགེ་བཤེས་མང་པོ་ཏེ་ནེ་ང་ཏང་མཁན་པོ་མང་པོ་ཏེ་ནེ་དགེ་འདུན་མང་པོ་ཡ་མི་མང་པོ་མཁས་པ་མང་པོ་ཞིག་ཏེ་ནེ་རྒྱ་གར་དང་འཛམ་གླིང་ཡུལ་གྲུ་ཀ་ནེ་ཀ་རུ་ཕེབས་ཐུབ་སྟེ་ནོག། ཏེ་ཐུབ་པ་ལ་བརྟེན་ནེ་ཏེ་ནེ་ང་ཏང་ཚང་མ་ལ་བདེན་པ་མ་ཧྲན་ཏེ་ཕན་ཐོགས་རྒྱ་ཆེན་མོ་ཡོངས་ཏེ་ནོག། སྔན་མ་ང་ཏང་ཆུང་ཙ་ནེ་ཞུ་རུ་ང་ཏང་ད་སྐུ་མདུན་མཇལ་ལ་ཏེ་ནེ་བོད་ལ་ཆ་ན་ག་ཏོ་ལྷ་ས་ཏེ་ནེ་མ་ཐག་རིང་ཞིག་ནེ་རྒྱང་མཇལ་ཅིག་ཐོབ་ན་ཏེ་ནེ་མ་དྲག་པོ་ཐེ་ཅན་ལོ། ད་པ་ང་སྐུ་མདུན་ཡིད་བཞིན་ནོར་བུ་ཞིག་མཇལ་མཇལ་ཏེ་ཡང་ཏེ་དག་ས་ང་ཏང་ད་ཏེ་ཙམ་མ་ཚད་པ་སྐུ་མདུན་མ་ད་ད་ལོ་ཕེབས་ན་ཏེ་ནེ་ཐེངས་26ཕེབས་ཏེ་རོ་ད། ཏེ་ཕེབས་པ་ཙམ་གྱིས་མ་ཚད་ཏེ་ནེ་མ་ནེ་ང་ཏང་མ་སྤྱོད་པའི་སྐོར་ལ་བསམ་པའི་འཁྱེར་སྟངས་སྐོར་ལ་མི་རིགས་མཐུན་སྒྲིལ་ལ་སྐོར་ལ་ཙམ་ཞིག་བཀའ་སློབ་སལ་ལ་མ་ཟད། ཏེ་བཀའ་སློབ་སལ་པ་ནེ་སལ་ཀ་ནེ་བཀའ་དྲིན་ལ་དག་ས་ཏེ་ང་ཏང་ལ་དྭགས་པོ་འཇམ་ཐིང་ངེ་ས་ལ་དག་ས་སུ་བ་ལུས་ཏེ་ནོག། མི་ཚང་མ་བསམ་བཟང་སྤྱོད་བཟང་དང་འགྱུར་ཏེ་ནོག། ཏེ་རང་འགྱུར་ཤེས་ནོག། ད་ལ་དྭགས་པོ་མ་ཟད་ད་འདི་འཛམ་གླིང་ཁོ་རང་གང་མེད་ན་གཟིགས་སང་ད་འཛམ་གླིང་གང་མེད་ན་ཏེ་ང་ཏང་ཆོས་བརྒྱུད་ཏེ་མ་ནེ་ཆོས་ལུགས་ཏེ་ང་ཏང་རྩ་ཆེན་མོ་དང་མང་པོ་ཞིག་ཡོད་དེ་ནོག། ཏེ་ན་གཅིག་ང་ཏང་མ་ཤི་ཀ་པའི་ཆོས་ལུགས་ཨིན་ནོག། གཉིས་པ་ང་ཏང་ཨིས་ལམ་མི་ཆོས་ལུགས་ཨིན་ནོག། ཏེ་གསུམ་པ་ཧིན་དུའི་ཆོས་ལུགས་ཨིན་ནོག། ཏེ་བཞི་པ་ང་ཏང་ནང་པའི་ཆོས་ལུགས་ཨིན་ནོག། ཏེ་ཚོ་ཡོ་དི་ཙོགས་ཏེ་ཚོ་ཆོས་ལུགས་མང་པོ་ཞིག་ཡོད་དེ་ནོག་པ། ཏེ་ཆོས་ལུགས་ཚང་མའི་སྟོན་པ་འུ་ནེ་ཏེ་ནེ་གསུང་ཀ་ནེ་གསུང་ཚང་མ་ཏེ་སྲུང་སྐྱོབ་མཛད་ཅེས་དང་ཏེ་ཚང་མ་རྩ་ཆེན་མོ་ཨིན་ཁན་བོ་ཏེ་སྐུ་མདུན་ཡིད་བཞིན་ནོར་བུའི་འཇིག་རྟེན་མི་མང་ཚང་མ་ལ་མངོན་བཅུག་སྟེ་ནོག། ཧ་གོ་བཅུག་སྟེ་ནོག། སྐྱོད་པ་ད་འཇིག་རྟེན་ན་ད་མི་ཚང་མའི་སང་མང་ཤོས་པོ་ང་ཏང་མ་ཤི་ཀ་པ་ཨིན་ནོག། ཀ་བོ་ཏེ་ནེ་ཅི་ཡ་སྟོན་པ་བོ་ང་ཏང་ འཇིགས་སུ་སྐུ་མདུན་ང་ཏང་སྟན་ན་མཛད་མཁན་ཏེ་གསུང་པོ་ང་ཏང་བའི་བེལ་གསུང་རབ་བའི་བེལ་ཅིག་ཅོས་ཏེ་ཏེ་བཞག་སྟེ་པ་མི་ཁྲི་ཕྲག་འབུམ་ཕྲག་མང་པོ་ཏེ་དག་ས་ཟུག་པ་ལ་ཏེ་ཀ་ཕན་ཐོགས་ལེབ་མཁན་ཁོང་སྤྱོད་པ་ཁོང་སེམས་པའི་ཁྱེར་དང་ཁོང་སྤྱོད་པ་ཏེ་ན་ཙོགས་ལ་ང་ཏང་ཏེ་མི་རིགས་གཉིས་པ་བོ་ང་ཏང་ཨི་ལམ་ཨིན་ནོག། ཨི་ལམ་མི་ཏེ་ང་ཏང་ཆོས་གོ་མ་ང་ཏང་སྤེལ་ལ་མཛད་མཁན་པོ་པ་མོ་ཧམ་མད་ས་ཧེ་བི་ཏེ་ཟེར་ཏེ་ང་ཏང་དམ་ཆོས་ཀོ་རན་ང་ཏང་འཇིག་རྟེན་ལ་ང་ཏང་ལྟ་མཛད་མཁན་ནོག། ཏེ་ས་ཏེ་སྐད་ཆ་ཙམ་ཞིག་མི་མ་ནང་ཏེ་སྲིད་དེ་མི་ཚར་ཅེས་མ་ཅི་བ་ཁྲི་ཕྲག་འབུམ་ཕྲག་མང་པོ་ཏེ་ང་ཏང་ཏེ་ཀ་ནེ་ད་ང་ནང་ཕན་ཐོགས་མཁན་དག་ས་ཚུགས་པ་ཕན་ཐོགས་ལེབ་མཁན་ནོག། ཏེ་ན་ཙོགས་ལ་ང་ཏང་ཧིན་དི་ཆོས་ང་ཏང་ཧིན་དི་བླ་མ་མང་པོ་ཡོད་མཁན་ནོག། ཏེ་ཚང་མས་ཅི་ཡ་ཅོས་ཀྱང་ཏེ་ནེ་ཏེ་ཡ་སངས་རྒྱས་བཅོམ་ལྡན་འདས་སང་ཆོས་གསུང་བ་མཛད་དེ་ནོག། སྐྱོད་པ་སང་གལ་ཏེ་ཨི་ཇི་ནི་གུ་ཙོགས་ཤིག་གི་དུས་པེ་ག་མ་སྐྱོད་པ་ན་མ་ལེབ་པིན་ན་ད་སང་ད་ཚན་རིག་གི་དུས་སོང་ཚན་རིག་མ་ཧྲན་ཏེ་རྒྱས་སེ་དུས་ཨིན་ནོག། ཏེ་སོང་པ་སང་ཡང་ཆོས་ལུགས་ཆོས་སུ་མ་ཅང་དོན་མེད་དེ་ནོག་ཟེར་མཁན་ནི་ཏེ་ཙོགས་མི་བསམ་བློ་མང་པོ་ལེབ་ཚར་ཏེ་ནོག། ཏེ་སོང་པ་སང་སྐུ་མདུན་ནི་ཏེ་ང་ཏང་ཞི་བའི་ཚལ་ལ་མོལ་ཏེ་ད་འཇིག་རྟེན་ལ་ཏེ་ནེ་ཆོས་ལུགས་མང་པོ་ཞིག་ཡོད་ཀྱག་ནོག། ཏེ་ཚང་མ་སྲུང་མཁན་ཅིག་ན་ང་ཨིན་མོལ་ཏེ་ནོག། བདེན་པ་ཆོས་ལུགས་སུ་ཅིག་ཕྱོགས་རིས་མཛད་མི་འདུག་པ། ཁྱོད་རང་ཚང་མ་ཏེ་ནང་པ་ཅོས་ནམ་ཚང་མ་ལ་མ་ནོག། མུ་སི་ལིམ་ཚང་མ་ནང་པ་ཅོས་ནམ་ཚང་མ་ལ་མ་ནོག། རང་རང་ཆོས་ཟེར་ཀ་རང་རང་འདུག། རང་རང་བླ་མའི་ཅི་གསུང་དེ་འདུག། རང་རང་ཕྱག་མའི་ཅི་གསུང་དེ་ཚང་མ་ཁྱོད་ཅག་ཤེས་ཞིག་སྦྱོང་ཉམས་ལེན་ཅོས། དེ་མ་ཟད་ཐང་ཅིག་ཀྱང་མ་ཕན་ཏེ་མི་རིགས་ཚང་མ་ལ་ཀོ་རན་སྦྱང་བ་སོགས་མ་ཐུབ་སྐུ་མདུན་ནི། དེ་མི་རྣམས་ནང་དང་ཕན་ཐོགས་ཅེས་ཅེས་ཡོད་ཀྱང་ནོག། ཁྱོད་ཚང་མ་སྦྱོང་མ་ནི་སྦྱོང་མ་སུས་མོ་ལང་འདུག་ཤེས་མ་ནི། མ་སུས་ཅེས་ས་མེད་ན་ཁོ་ཅེས་ཁོ་རང་མང་པོ་དེ་ཙོགས་པོ། ཅི་ཡ་ཟེར་ན་ད་ཁོ་ང་ཏང་ཁོ་འཕགས་པ་སྤྱན་རས་གཟིགས་ཁོ་ཐུགས་བསྐྱེད་ཁོ་རང་མ་སེམས་ཅན་ནི་དོན་འགྲོ་དོན་མཛད་ཅེས་སོང་པ། འགྲོ་དོན་མཛད་ཅེས་ལ་དེ་རྣམ་པ་ཅི་ཅིག་སྟན་ཏེ་འགྲོ་དོན་འགྲུབ་ཅེས་མ་ཅེས་མི་གུན་ནི་བསམ་པ་དང་སྤྱོད་པ་སོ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 ་དོན་ལོག་པ། དེ་དང་བསྟུན་ཏེ་ཁོང་མཛད་དེ་ནས་ཞུ་སུ་བ་པོ་ཕི་མོ་མ་སེ་བའི་ཚུལ་ལ་སུ་བ་དེ་ཇི་སུ་སྐུ་མདུན་ཚུལ་ལ་སུ་བ་དེ་ཚོ་ར་མའི་ཚུལ་ལ་ཀྲི་ཤ་ནི་ཚུལ་ལ་དེ་ཚོ་ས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 ོའི་རྣམ་པ་སྟན་ཏེ་དེ་འགྲོ་དོན་མཛད་ནོག་པ། དེ་སོང་པ་སང་དེ་ཚང་མ་མ་ནི་སྲུང་སྐྱོབ་མཛད་དང་ཞེས་པ་མ་ཁག་ཅན་འདུག་ཟེར་ཁོང་མ་ལ་ཟེར་བ་ད་ཙམ་ཞིག་ཡིད་དགའ་ཙམ་ཅི་ཡ་མཛད་དེ་ནོག། དེ་ན་བའི་བཀའ་དྲིན་ན་དེ་དག་ས་དེ་མ་དང་འཛམ་གླིང་ནང་མ་ན་ད་ད་པ་མ་སུ་ཡི་ཅི་ཡ་ཅེས་མ་པ་ད་བཞིན་རིག་པ་དེ་ང་ད་ཡ་མ་ཤི་ཀ་པའི་ཡུལ་གང་ཞིག་སྐྱོད་ནང་ཁོང་མ་ནི་འུ་ཀ་ཁུ་ར་ནོག། ང་ད་མུ་སི་ལིམ་ཡུལ་གང་ཞིག་ནང་མ་ནི་པ་མ་ནི་བཞིན་རིག་པ་ནང་ཁོང་རང་མ་ནི་དེ་ཅི་ཡ་ནི་སང་མ་ན་ད་སྟོན་པ་དང་རྩ་ཆེ་ཙོགས་སེ་དག་ས་ཚུགས་པ་ཁོང་ཅི་ཡ་ཅི་ཤེས་ནོག། དེ་ཙོགས་ལ་ཧིན་དུའི་མན་དིར་ཡ་གང་ཞིག་སྐྱོད་ནང་ད་ཐུབ་པ་བརྩེ་བ་དང་སྙིང་རྗེ་མི་རིང་ཆགས་སྡང་མེད་མཁན་པའི་བཞག་སྟེ་དེ་འཇིག་རྟེན་གང་མ་ལ་ཕན་ཐོགས་ཏེ་ཐུབ་བསྟན་ལེ། ཀ་ས་ཐུགས་རྗེ་ཆེ། དེ་ན་ཙོགས་ལ་དེ་ནི་ཀ་ལེ་ངས་དེའུ་དེ་ན་ཨི་ཀ་རྒྱུན་དུ་དེ་ངས་བཀའ་འདྲི་དེའུ་བཞིན། དེ་ནི་ད་ཀ་ལེ་ཡང་སྔ་ནས་ལོ་མང་པོ་ན་ཕར་ལ་དེ་ནི་སྐུ་མདུན་ན་མཉམ་པོའང་འབྲེལ་བཞུགས་སྟེ་ནོག་དངོས་སུ་དེ་ནི་དེ་དང་འབྲེལ་ཏེ་དེ་ནི་ཨིན་ན་ཟུག་ང་ཏང་ལ་དྭགས་ཆོས་ལུགས་མཐུན་འབྲེལ་ལས་ང་ཏང་ཡུལ་ཞིག་ཨིན་ནོག། སྔན་ལ་ང་ཏང་དེ་བའི་བཀའ་དྲིན་ནང་ང་ཏང་ལ་དྭགས་སི་ནང་དུས་དུས་སུ་ང་ཏང་སྐྱེས་ཆེན་བླ་མ་རིམ་བྱོན་སྐྱེས་ཚོགས་སྐྱེས་ཆེན་མཁས་པ་ཕེབས་ཚོགས་དེ་ན་ཙོགས་ལ་ཆོས་རྒྱལ་རྒྱལ་པོ་ངོ་ན་ང་ཏང་ཆོས་རྒྱལ་རིམ་བྱོན་ཕེབས་མཁན་ཚོགས་ཤིག་ང་ཏང་གཟིགས་འདུག། དེ་བའི་བཀའ་དྲིན་ལ་ཡུལ་ལི་ནང་ང་ཏང་དེ་རིང་ཕྱི་ནང་ཚང་མ་མཐུན་འབྲེལ་ལ་ཡང་པོ་དག་ས་ཚུགས་པ་གནས་ཏེ་ནོག། ད་དེ་བའི་སྟེང་ན་དེ་ནི་ཉེ་རང་ཀ་ཟུག་ཞིག་གཟིགས་འདུག། དེ་ནི་སྐྱབས་མགོན་རྒྱལ་བའི་དབང་པོ་རྒྱལ་བ་རིན་པོ་ཆེ་མཆོག་དེ་ནི་བོད་ནང་ང་ཏང་རྒྱ་གར་ལ་ང་ཏང་བཙན་བྱོལ་ལ་ཕེབས་ཏེ་སྟིང་ན་1959འི་སྟིང་ན་དེ་ནི་ལ་དྭགས་ལ་ཡང་ཡང་དག་ས་ཞུས་ཀ་ནང་བཞིན་ལྡན་ཕེབས་སེ་འདུག་སོང་། དེ་བའི་ཀ་ན་ཨི་ང་ཏང་ཆོས་ལུགས་མཐུན་འབྲེལ་ནང་ཞི་བདེ་ཡོང་ཅེས་ནང་དེ་བའི་ཐོག་གི་ནང་ཁོང་ནི་ཙམ་ཞིག་ང་ཏང་ཞབས་ཏོག་དེ་བའི་ཀ་ན་མི་མང་སི་ན་ཙམ་ཞིག་ཁྱད་ལེབ་ཏེ་ནོག། དེ་ནི་ཉེ་རང་ཕྱོགས་ན་ཀ་དེ་བའི་དང་འབྲེལ་ཏེ་ཀ་ཟུག་ཞིག་མ་ལན་ཀ་ལེ། ཀ་ས་ཌོག་ཊར་སབ་མ་ཉེ་རང་ཞལ་ལྟ་མོལ་མོལ་ནང་བཞིན་ལ་དེ་ནི་རྒྱལ་བ་ཡིད་བཞིན་ནོར་བུ་ངའི་བསམ་པའི་ནང་ང་ཏང་དེ་ནང་རྒྱ་གར་མན་པའི་འཛམ་གླིང་གི་ཐོག་གི་ཀ་མི་མ་བསོད་བདེ་ཅན་སྐྱོད། ཅི་ཞུ་ན་དེ་ནི་ཁོང་རྒྱ་གར་ཙོགས་སེ་ཡུལ་ཅིག་གི་ནང་ན་ས་ས་ཨ་ནི་སྐྱོད་དེ་རྒྱ་མི་ནས་རྒྱ་ནག་གི་ཚིག་ག་སྤོང་རྒོལ་མཛད་དེ་དེ་སྟིང་ནས་སྐྱོད་དེ་སྟིང་ནས། དེ་ནི་དེ་བའི་ཀ་ནི་ང་ཏང་ཚང་མ་ལ་སྐབས་ཤིག་ཐོབ། ཁོང་ནི་གསུང་གྲོས་ཀུན་ཉན་ཅེས་སི་ཡང་ཁོང་ན་མཉམ་པོ་ང་ཏང་ཁོང་ངི་བཀའ་སློབ་ཀུན་ཉན་ཅེས་སི་ང་ཏང་མ་སྐབས་ཤིག་ཐོབ་པ་ནོག་ལེ། དེ་བོ་ང་ཏི་ངའི་སེམས་མ་བསོད་བདེ་ཅན་ཅིག་དེ་ནི་ཀི་རེ་ཞུ་ན་དེ་ནི་ཁོང་ནི་བཀའ་སློབ་པོ་མ་ང་ཏང་འཛམ་གླིང་གི་ཐོག་གི་ཀ་ཕན་བདེ་ཅན་ཅིག་ཧ་ལ་ལེ། མ་ནི་པར་ཊི་ཀུ་ལར་ང་ཏང་དག་ས་ང་ཏང་མ་ནི་བུ་དྷི་ཛམ་མི་སྐོར་ལ་མན་མཁན་ཅིག་ཨིས་ལམ་མི་སྐོར་ལ་མ་ཚང་མ་མི་རིགས་འགྲོ་བ་མི་རིགས་སི་ཕན་བདེ་ཕི་ཡ་ཁོང་ནི་ཞལ་ལྟ་མོལ་མཁན་པོ་ང་ཏང་ཚང་མ་ཐུགས་མཁྱེན་མཁྱེན་པ་ཡིན་ནོག་ཨ་ལེ། དེ་ནང་ནས་ད་ངས་དམིགས་བསལ་ལ་དྭགས་སི་སྐོར་ལ་ཞུ་ན་ལེ་དེ་ལ་དྭགས་ལ་ཉེ་རང་མོལ་མོལ་ལ་ལ་དྭགས་པ་ངན་ནང་ཧྲིས་སི་ཐོག་ནས་ང་ཏང་ཚང་མ་མ་ནི་ཞི་བདེ་ཡ་ཐད་མཁན། ཆོས་པ་ང་ཏང་ཚང་མ་སུ་ན་སུའི་ཆོས་ལ་རྩི་བ་ཅོ་མཁན་དེ་ནི་ང་ཏང་མ་ནི་བདེ་མོ་ནང་པོ་ཞུས་ཀྱི་ཨིན་ན་སང་མི་ཨིན་མཁན་བའི་བྱས་ཏེ་ང་ཏང་པར་རེ་ང་ཏང་ན་ནོར་འཁྲུལ་ལི་སོང་ཚེ་ཚ་འདྲ་ལིང་རང་ལངས་ས་ནོག་ལེ། དེ་རྒྱལ་བ་ཡིད་བཞིན་ནོར་བུ་སྐྱོད་དེ་སྟིང་ནས་དེ་ནི་ང་ཏང་དེ་ཙོགས་སི་ཆུང་ཅ་ལག་དུས་ཀུན་ནི་གང་མ་ཧྲན་ཏེ་ང་ཏང་དེ་བའི་ཀ་ཁོང་ནི་ཞལ་ལྟ་སལ་ཏེ་དེ་ང་ཏང་ཚང་མ་ན་མ་མ་སང་མ་དེ་ནི་མཐུན་འབྲེལ་ལི་མ་ནི་ང་ཏང་ལྟ་བ་ང་ཏང་རྒྱ་ཤུགས་ས་ཞུ། དེ་ངས་བསམ་མ་རག་ལེ་ད་དེ་སང་བསོད་བདེ་ཅན་མིན་ཅིག་ང་ཏང་ཅི་ཆེན་ཞུ་ད་ང་ཏང་ ཆོས་པ་ཞིག་ག་དེ་ནི་ནམ་ཅིག་པ་ལ་མཐུན་འབྲེལ་ཞིག་མེད་ན་ཞི་བདེ་ཞིག་མེད་ན་དེ་ནི་ཆོས་པོ་ག་ཟུག་ཆོན་ང་ཏང་མ་སོང་བ་ལེ། ཆོས་ཅོ་ཅེས་སི་ཕི་ཚང་མའི་སང་མིའི་སེམས་ན་སྐྱིད་པོ་ཡོང་དགོས། སེམས་ན་ང་ཏང་མ་ཞི་བདེ་ཡོང་དགོས། དེ་མེད་ན་ང་ཏང་ཆོས་པའི་ནང་ང་ཏང་དད་པ་སྐྱེ་ཅེས་མ་ནོག་ལེ། དད་པ་སང་ཁོང་སྐྱོད་དེ་སྟིང་ནས་ལ་དྭགས་ལ་ཕེབས་ས་ཅན་པོ་ནམ་སང་དྲང་ཕེབས་ས་ན་དེ་ནས་ཁོང་ནི་དག་ས་ཡིན་ན་གཟིགས་ས་ན་ཁོང་ནི་ནམ་སང་དྲང་སུ་ཞིག་ག་ཞལ་ཏེག་མོལ་ལབ་ན་ཞལ་འཛུམ་མཛད་དེ་ཞལ་ལྟ་མོལ་ཅེས། ཚང་མའི་སེམས་མ་ནི་པད་ཡིད་ཆེས་ཆེས་སི་མ་ནི་ང་ཏང་མ་ཡིན་ཅི་གེ་ང་ཏང་རེ་ཨིན་ཝའི་རོན་མེན་ཊ་ཅིག་ང་ཏང་སྒྲུབ་དུ་འོང་ལེ། དེ་སྟིང་ནས་ཁོང་ནི་དེ་ནས་མ་ནི་ཁོ་རང་དེ་བི་ཀ་ལག་ལེན་ནི་ཐོག་གི་ཀ་ཞུ་ན་ཀ་ཏོ་དེ་ནི་ཁོང་དག་ས་ང་ཏང་ལགས་སི་ན་ད་ངས་བསམ་པས་ན་ཨིས་ལམ་མི་ན་ས་ཞིག་ཡང་མ་ནི་མེད་ཀ་ཀ་ཁོང་མ་ཕེབས་ས་མེད་མ་ནོག་ལེ། བུ་དིས་ད་ཁོང་མ་ནི་སྐྱོད་དེ་སྐྱོད་དེ་ནོག་སྐྱོད་ད་ཅན་པོ་དེ་ནང་ནང་དཔེར་ན་ང་ཏང་དག་ས་ང་ཏང་ལེ་ནང་ང་ལེ་ཨི་མམ་བ་རི་དེ་བོ་ཁོང་ནི་དེ་བ་ཨི་ནོ་གུ་རེ་ཤན་མཛད་དེ་སྐྱོད་ད་འཛམ་གླིང་གི་ཐོག་གི་ཀ་མིའུན་ཧ་ལ་དེ་བོ་ཀ་ཟུག་ཞིག་གི་ཅི་ནོག་ཀ་ནི་སོང་ཨ་ལེ། སྐྱོད་པ་དེ་བོ་ངས་བསམ་པས་ན་ལེ་ལགས་པའི་ཕི་མ་སོ་དེ་ཅན་ནི་སྤེ་ར་སོང་དེ་ན་ཅ་ཨིས་ལམ་ལ་བརྟེན་ཀ་ནོ་འགྲོ་ཅ་བུ་དིས་ལ་བརྟེན་ཀ་ནོ་ཀ་ཟུག་ཀྲིས་ཅན་ལ་བརྟེན་ཀ་ནོ་འགྲོ་ཀ་ཟུག་ཆོས་ལུགས་ཅན་བརྟེན་ཀ་ནོ་ང་ཏང་ཚང་མའི་ཕི་སོ་དེ་སོང་འཛམ་གླིང་གི་ཐོག་པི་ཀ་ང་ཏང་མ་ཞི་བ་ཞི་བདེ་ཐད་ཀ་ནི་ཐོག་པི་ཀ་རྒྱལ་བ་ཡིད་བཞིན་ནོར་བུའི་ཐུགས་རྗེ་ང་ཏང་ཚང་མ་ཁྱབ་བསྒྲགས་སོང་ཨ་ལེ། སྐྱོད་དང་མ་སྐྱོད་ཅིག་སོང་པ་སང་དེ་ནི་དེ་སྟིང་ནས་མ་ནི་ང་ཡིད་དུ་རག་ལེ་ང་ཏང་དེ་ཅིག་ག་ཨི་མམ་བ་རི་ཨི་ནོ་གུ་རེ་ཤན་མཛད་དེ་སྟིང་ནས། འཛམ་གླིང་གི་ཐོག་ག་མ་མི་མང་པོ་ཞིག་གིས་ང་དྲི་བ་ཟ་ཟེར་ཏེ་དེ་ཅི་ལྟ་བའི་གི་ན་ཙུག་ཤི་ཟེར་ན་དེ་ནི་ང་ཞེ་དེ་ན་དེའོ་ཞུས་པིན་ན་ང་ཞ་མ་སོ་དེ་ཅན་ཙོགས་ཅི་ཟུག་མ་ནི་ང་ཏང་པར་སོ་ནལ་ཊི་ཅིག་ཙུག་ཤིག་ཁོང་རིན་པོ་ཆེ་ཅིག་ག་ཟ་ཅེ་ཅེ་ཞུ་ན་ཁོང་ནི་ཞལ་ལྟ་འོ་མ་ཡུ་ནི་ཝར་སལ་འདུག་ཤོད་དང་མ་སྐྱོད། དེ་ནི་ང་ཞེ་བསམ་ང་ཞ་དེ་ནི་ང་ཏང་དེ་ཟུག་སྐབས་ཤིག་ཐོབ་ཅེ་ལགས། དེ་ནི་ཡུ་ང་ཏང་པྲེག་ཊི་ཀལ་ལི་ང་ཏང་ཙ་པིག་ཤིག་དེ་བ་ཅིག་ག་ཆ་ཅེ་ང་ཞེ་དེ་མ་ཧྲན་ཏེ་དེ་སྐབས་ཤིག་ཐོབ་ཏེ་ང་ཞེ་དེ་ཅེ་ས་ཧང་ལེ། ཤོད་པ་དེ་བི་ཕི་དག་ས་ང་ཏང་ལེ་དེ་ནང་ནང་དེ་ནི་དེ་སྟིང་ནས་དང་སྟིང་ནས་ཁོང་དེ་མོ་ང་ཞ་མ་དེ་བ་སེ་ཨིས་ལམ་མི་ཊྲེ་ཌི་ཤན་ནི་ན་སུ་ནི་ལ་བརྟེན་མཁན་ཤི་ཡ་ལ་བརྟེན་མཁན་ལེ་དེ་ནང་ཁོང་ཞལ་ལྟ་མོལ་ལོ་ཟེར་ཁྱེ་ཞ་གཉིས་ཀའི་ནང་མ་མཐུན་འབྲེལ་ཡོང་དགོས། ཀོ་རཱན་ཁྱེ་ཞ་གཅིག་གཅིག་ཡིན་ནོག་ཁྱེ་ཞ་ཅི་ཚང་མ་པེ་གམ་བར་ཁྱེ་ཞ་མ་ནི་སྟོན་པ་གཅིག་གཅིག་ཡིན་ནོག་ཅི་ཚང་མ་གཅིག་ཡོད་དེ་ན་དེ་ཁྱེ་ཞ་འཛིང་མོ་ཀ་ཟུག་གི་དང་དེ་ནང་ནས་ལགས་སི་ན་མུ་སུལ་མཱན་གུན་ནི་ནང་འཛིང་ཅིག་མ་ནི་མི་རུག་དེའོ་ཟེར་ཏེ་དང་ཉེ་ཐུབ་ཅི་རང་དེ་ནི་ཁོང་དེ་བི་ཀ་ཡིད་ཆེས་སྐྱོད་དེ་མ་ནི་དེའོ་ང་ཏང་འཛམ་གླིང་ང་ང་ཏང་ཨི་མེ་སེཇ་པོ་ཁྱེར་དགོས་ཤེས་ནོག་བསྟན་དགོས་ཤེས་ནོག་མོལ་ཚང་ལེ། དེ་ནི་དེ་ནང་ནང་བསྟུན་ཏེ་ལྡི་ལི་ནང་ཀོན་ཕ་རེན་སི་ཟ་ལེ་དེ་ཚང་ཁོང་ཅིག་ག་ཞལ་ལྟ་མོལ་ལ་ཟ་དེ་ནི་ཟུག་ཤིག་ང་ཏང་ཨོར་ག་ནའིཛ་ཅོན་ཁྱེ་ཞ་དེ་ནང་ཅིག་ག་ཅོ་པང་ཅི་མ་དེ་བ་དགའ་བསུ་ཞུ་ཞུ་མ་ང་ཞ་མ་ཐུག་མ་ང་ཞ་སྐྱིད་པོ་ཚོར་ལེ། དེ་ནི་དེའོ་ང་ཏང་དང་ལྡི་ལི་ནང་སོང་ལེ། དེ་ནང་ང་ཞ་ཨིས་ལམ་མི་ཆོས་ལུགས་སྣ་ཚོགས་ལ་བརྟེན་མཁན་ཚང་མ་མ་ནི་མི་སྣ་ཚོགས་ཤིག་དེ་ནང་སྐྱོད་དང་ལེ། འཇིག་རྟེན་གང་མ་ནི་ སྐྱོད་དེ་སྐྱོད་དེ་དེ་ནང་ནས་མ་ནི་དེ་ནི་དཔེར་ན་མ་ནི་དང་ཨི་རན་ནས་མ་ཌི་ལི་གེ་ཤན་ཞིག་སྐྱོད་དེ་ཁོང་ད་མ་ཐུག་ཐད་པོ་སྐྱོད་དང་ལེ། ཁོང་ནང་པོ་ཅི་ཡ་སྐྱོད་དེ་མ་ནི་དེ་བ་སེ་ཁོང་མ་ནི་དེ་ཟ་ནི་གིཕ་ཊ་བསྣམས་ཏེ་སྐྱོད་དེ་ཚུགས་ཡ་ཤིན་རི་བོང་ལེ། སྐྱོད་པ་ཁོང་ནང་པོ་མ་བདེ་མོ་ཨིན་ཊར་ཨེག་ཤན་སོང་རྒྱུ་དེ་ནི་བདེན་པ་རང་དེ་ཚང་མའི་ཀ་ནས་ང་ཏང་དེའོ་བསམ་རག་ལེ། ངས་དེའོ་བསམ་རག་དེ་ཀ་ནས་འཛམ་གླིང་གི་ཐོག་གི་ཀ་ཁོང་མེ་སེཇ་པོ་མ་ཡུ་ནི་ཝར་སལ་མེ་སེཇ་ཅིག་ཚང་མ་འགྲོ་བ་མི་རིགས་ལ་ཕན་ཅེས་སི་སྤེ་ར་ཀའོ་ཆོས་ཚང་མའི་ནང་ཡོད་དེ་འོང་ལེ། ཡོད་དེ་ཡོད་དེ། ཡོད་དེ་དེ་ཆོས་ཚང་མའི་ནང་དེའོ་གསུངས་ཏེ་ཡོད་དེ་ནོག་དེའོ་མོལ་མཁན་ཅིག་དེའོ་ཀ་ཟུག་ཐབས་ཤིག་ན་པོ་མོལ་ཅན་ཀ་ཟུག་ཤིག་ན་པོ་ཀ་ཟུག་མི་ཡོང་ལ་འཕྲོད་བཅུག་ཅན་ནི་དེ་ཐབས་པོ་ངས་བསམ་པའི་ནང་ང་རྒྱལ་བ་ཡིད་བཞིན་ནོར་བུའི་ནང་མ་ཡང་སོ་སོ་ཞིག་ཡོད་དེ་འོང་ཡོད་དེ་མ་ནོག་ལེ། ཡང་ད་ང་ཏང་མ་ནི་ཆོས་ལུགས་སོང་དེ་ཚང་མ་བསྟེན་མཁན་ནི་མ་མི་འདྲ་མི་འདྲ་ང་ཏང་ཆོས་སི་མཁྱེན་མཁན་ཟ་མཁན་མོ་མཛད་མོ་མ་ང་ཅན་ཀྱང་བཞུགས་ཏེ་འཛམ་གླིང་ཐོག་ག་བཞུགས་ཏེ་ནོག་དེ་ཡིན་ན་ཀྱང་དེ་ནི་ཐབས་པོ་གལ་ཏེ་བདེ་མོ་མེད་ན་དེ་མེ་སེཇ་ཀུན་དེ་ནི་ཐན་འདྲ་ཞིག་ཐོབ་མ་ཐུབ་པ་ནོག་ལེ། ཡོད་པ་ང་ཏང་བསམ་པ་རག་ཞུ་ངེས་ཏེ་དེ་ན་ན་ལགས་སི་མུ་སུལ་མཱན་ཀུན་ད་ལ་མ་བཀའ་དྲིན་ཆེ་མ་ནི་ང་ཞ་རིན་པོ་ཆེ་མ་བཀའ་དྲིན་ཚོར་རག་ཞུ་ཅེས་དེ་ནི་ཁོང་མ་ནི་བིལ་ཀུལ་ང་ཏང་ལགས་སི་ན་མ་ཚང་མ་མ་ཚང་མ་ཉེ་མོ་ང་ཏང་ཆ་བཅུག་སྟེ་ང་ཏང་ཚང་མ་མ་སྐྱིད་པོ་ན་ང་ཏང་དགའ་མོ་ན་པོ་ལུ་ཆེ་སི་ང་ཏང་མི་ཚེ་བུ་ཆེ་སི་སྟབས་སྐབས་ཤིག་ས་ལ་ཟ་ཚང་ལེ། ཡོད་པ་སང་ཡིན་ན་ཡིན་ནི་ཡོང་ཅེས་ཅན་ནི་དུས་ཀུན་ནམ་སང་ན་གཞན་མ་ནི་ཨ་ཟུག་གི་ཐུགས་སུན་ཅེས་ཡོད་པ་ད་གལ་ཏེ་ལ་ང་ཏང་ཨི་ཀ་སྐྱོད་དེ་རྒྱ་གར་ཚང་མ་སྐྱོད་དེ་ང་ལ་ཐུགས་མ་ནི་མ་སུན་ན་ལོ་གང་སྐྱོད་ད་ན་མ་ནི་ང་ཏང་དག་ས་ཟིན་དུ་གནམ་གྲུ་ཁང་ཀ་སླེབས་མ་ཚར་ར་ཁོང་ནི་ཚང་མའི་སྐོར་ལ་དྲིས་མཛད་འདུག་བ་ལེ། དེ་ནས་ཀ་ནས་མ་ཚང་མས་ཁོང་ག་རེ་ཁོང་ག་རེ་ཟེར་ཏེ་དྲི་ཅེས་པོ་དེའོ་ངས་བསམ་པའི་ནང་མ་སྤེ་ར་ཆེན་མོ་ཞིག་ཡིན་ནོག་ལེ། དེ་ཀ་ནས་མ་ཕན་སེམས་ཆེན་མོ་ཞིག་འཛམ་གླིང་ཆེན་ན་ཡིན་ནོག་ལེ། དེ་ང་ཏང་ཚང་མ་མ་སོ་དེ་ཅན་ནོག་ལགས་སྤང་ལ་ད་ལོ་ཡང་དེའོ་ཁོང་ཕེབས་ཚར་ན་དེ་ངས་བསམ་པ་རག་དེ་ནས་ལོ་ད་རུང་ང་ཏང་ཀོ་བིཌ་བཞག་སྟེ་ལོ་རྒྱང་ཞིག་སོང་སྟེ་ཤེས་པོ་ཡང་ང་ཏི་ཕི་མ་ལེ་མོ་ཞིག་ནོག་ཡིན་ན་ཀྱང་ད་ངས་དེའོ་བསམ་རག་དེ་རིང་ང་ཏང་ཚང་མ་ལ་ལེ། བོད་མུས་ལིམ་ཀ་ཟུག་ཆོས་ལུགས་ཅེས་སེམས་ཅན་ནོག་དེ་ནི་ད་ལྟའི་ཁོང་ནི་མེ་སེཇ་པོ་དེ་ཁོང་ལམ་སྟན་མཁན་ང་ཏང་ཚང་མའི་ཀ་ཁག་གི་ནོག་དེའོ་ང་ཏང་ཚང་མ་དེ་ད་ཡོང་ཅེས་ཅན་ནི་རྒྱུད་འཛིན་མུལ་ལ་ང་ཏང་དེ་སྤེ་ར་མ་མ་སྟན་པོ་ན་པོ་འཕྲོད་ཆོག་སོང་། དེ་མ་ནོག་ཐུགས་རྗེ་ཆེ། དེ་ནི་ད་ང་ཏང་དག་ས་ཞལ་ལྟ་བྱུང་བ་ནོག་པོ་དེ་ནི་རྒྱལ་བ་རིན་པོ་ཆེ་ནམ་སང་ ང་ཏང་འདུལ་ལ་དག་ས་ཆོས་ལུགས་མཐུན་འབྲེལ་ལི་ཞལ་ལྟ་བྱུང་བ་ནང་པོ་རང་ཆོས་ལ་དད་པ་བོར་ཏེ་ནེ་གཞན་མའི་ཆོས་ལ་ང་ཏང་རྩི་བ་ཅོས་ཟེར་ཁན་ནི་ཏེ་ཇག་ལོན་མ་མ་སེ་ཆེན་མོ་ཞིག་འདུག་ག་ལེ། ཏེ་ནང་ཏེ་ནེ་དུས་རྒྱུན་ནམ་རྒྱུན་ང་ཏང་ཞལ་ལྟ་ཞིག་མཛད་ལ་ནང་པོ་ཏེ་ནེ་ལ་དྭགས་ཙོགས་སེ་ཡུལ་ཆུང་ཞིག་ཡིན་ནང་ང་ཏང་བསམ་པ་བསམ་སྟངས་པོ་ཏེ་ནེ་མི་ཐེར་འབུམ་བདུན་ནི་འཛམ་གླིང་ནང་ཡོད་ཁན་ནི་མི་གྲངས་7 billion human beings རེ་བོ་ཅེས་ཀུན་ནི་ཞལ་ན་དུས་རྒྱུན་མ་རེད། ཏེ་ཏེ་ཙོགས་སེ་ཅིག་ག་འབྲེལ་བ་དང་འབྲེལ་ཏེ་ཏེ་ནེ་རྒན་ལགས་ཀ་ཟུག་ཞིག་ཁོང་ལ་ཐུགས་བསམ་པོ་ཀ་ཙམ་ཞིག་ཆེན་མོ་ཡོད་ཁན་ནོག་ཏེ་བོའི་སྐོར་ལ་རྒན་ལགས། བདེན་པ་ད་ང་ཏང་མ་ནེ་སྐུ་ནུ་ཏེ་མོ་ལ་ནོག་པ། ཏེ་ང་རྒྱལ་བ་རིན་པོ་ཆེ་ཟེར་ཏེ་ཅང་ཆེན་མིག་ཅང་སོར་མེད་རག། ཁྱོད་ཅག་ཀ་ཟུག་ཤིན་ཏེ་ན་ཙོགས་ང་ནོག། ཏེ་ཙོགས་ལ་ང་ཏང་འཇིག་རྟེན་གང་མ་ན་ཙམ་ཞིག་མི་རིགས་ཚང་མ་མ་ནོག། ཙོགས་མ་ནོག་འདྲ་འདྲ་ནོག་མ་གཏོགས་ཤིག་ཅང་ཁྱད་དུ་འཕགས་པ་སོ་སོ་ཞིག་ཅང་མེད་ནོག། ཡིན་ན་ང་ཏང་པ་ཏང་ཕྱོགས་སུ་འཛིན་ཏེ་ཁོའི་སང་ང་དྲག་ངའི་སང་ཁོ་དྲག་རྒྱལ་ཁབ་སང་ངའི་རྒྱལ་ཁབ་དྲག་ཁོའི་སང་ཏེ་ཙོགས་བསམ་པ་ཁུར་ཅེས་པོ་མི་འགྲིག་ནོག་མ་ནོག། ཚང་མ་ལ་མི་རིགས་ཚང་མ་ལ་མ་རང་ཨ་ཅོ་ནོག་ཙོགས་རང་ཕ་མ་ཙོགས་ཏེ་ཙོགས་ང་ཏང་སེམས་མི་ཁྱེར་སྟངས་པོ་འཇིག་རྟེན་གང་མའི་མི་ཚང་མ་ལ་ཤེས་ཆོག་གོ་ཤེས་འདུག། ཏེ་བོ་ཧ་གོ་ན་ག་ཏོ་འཇིག་རྟེན་ན་མ་ཞི་བདེ་ཡོང་བ་ནོག། ད་ཨེ་ཊམ་བམ་དང་ཧའི་ཌྲོ་ཇན་བམ་ཅང་ཁག་ཅན་ཡོད་དེ་མི་གི་ཅི་ཞིག་ཁོ་དང་དོན་དག་ཅང་མེད། ད་ཏེ་ཙོགས་ཏེ་ཐུགས་བསམ་རྒྱ་ཆེན་པོ་ཞིག་བོར་ཏེ་ཏེ་དག་སང་ད་ལྟ་འཇིག་རྟེན་པའི་བརྒྱ་ཕྲག་21པའི་འཇིག་རྟེན་པོ་བརྩེ་བ་ཅན་ནི་འཇིག་རྟེན་སྙིང་རྗེ་ཅན་ནི་འཇིག་རྟེན་ཏེ་ཙོགས་ཤིག་ཏེ་འགྱུར་ཅེས་ཐབས་ལ་འབད་ད་གསུངས་འདུག་བདེན་པ། བཀའ་སྩལ་བྱུང་། ཧ་སང་ཅེ་ཡག་པོ་གསུངས་བྱུང་། སྐྱོད་པ་སང་ད་དག་ས་ཏེ་ནེ་ང་ཏང་ཏེ་ཞལ་ལྟ་བདེན་པ་ནོག། ང་ཏང་ཡིན་ན་ཟུག་ང་ཏང་ནང་པའི་མི་རིགས་གུན་ལ་ཏེ་ནེ་བཀའ་སློབ་སལ་ལ་ནང་པོ་ནང་པའི་མི་རིགས་གུན་ད་ཨི་དུས་སྐབས་པའི་ཀ་ཏེ་ནེ་བརྒྱ་ཕྲག་21མི་རིགས་འགྱུར་དགོས་ཟེར་ཁན། ཆོས་ལ་ང་ཏང་ཤེས་དགོས། ཤེས་ཏེ་ཉམས་ལེན་ཅོ་ཁན་ནི་མི་དགོས་འགྱུར་དགོས། ང་ཏང་ཤེས་མ་ཤེས་ས་དད་པ་གཅིག་པོའི་ཀ་འགྲུལ་ཏེ་ང་ཏང་ལེབ་ཅེས་མེད་ནོག་ཞུ་ཁན་ནི་བཀའ་སློབ་ང་ཏང་སལ་འདུག། ཏེ་ན་ཙོགས་པོ་ཏེ་ནེ་ཏེ་རང་འབྲེལ་ཏེ་ཨི་ཆོས་ཅོ་སྟངས་སི་ཐོག་ཏེ་ནེ་བདེན་པ་ནང་ཀ་ཟུག་ཞིག་ང་ཏང་ནང་འགྱུར་བྱ་ཡོང་དགོས་སོ་ནོག། ནམ་ཚུགས་པ་སེམས་སི་ནང་འགྱུར་བྱ་མི་ལེབ། ནང་སུ་ཡ་སྤྱོད་སྟངས་སྤྱོད་ལུགས་སྤྱོད་པའི་ནང་འགྱུར་བྱ་མི་ལེབ། ཏེ་ཚུགས་པ་ཏེ་ནེ་ང་ཏང་བདེན་པ་ནང་ཆོས་ངོ་མ་ཞིག་འགྱུར་བྱ་ཡིན་ནོག་ཟེར་ཁན་ནི་ཞལ་ལྟ་བོ་ཁོང་རྒྱལ་བ་རིན་པོ་ཆེ་དུས་རྒྱུན་གསུང་བ་ཟེར་ཏེ་ལེ། ཏེ་བོ་དང་འབྲེལ་ཏེ་ཀ་ལེ་ཀ་ཟུག་ཞིག་མོ་ལེ། ཏེ་བོ་ངེ་རང་ཙམ་ཞིག་རེ་ལི་ཝེན་དག་སི་དུས་སྐབས་རང་སོ་ངེ་རང་གཟིགས་འདུག། བདེན་པ་ནང་ཆོས་ཤིག་ཤེས་དགོས། གོ་མ་ང་ཏང་མེན་ཊ་ལི་སེམས་སི་ཐོག་ན་ང་ཏང་ཏེ་བོ་ཧ་གོ་དགོས། གོ་ཏེ་སྟིང་ན་ལག་ལེན་ནི་ཀ་ཕབ་དགོས་ཤེས་པོ་ཏེ་ནི་ཁག་ཅན་མ་རང་ཏེ་ཤུགས་སལ་འདུག་པ། མེད་ན་ཏུ་ཞིག་གི་ང་ཏང་ཁོང་གི་གསུང་བ་རག་ལོ། བླ་མ་ཞིག་གི་གསུང་བ་རག་ལོ། སྐྱེས་བུ་ཞིག་གི་གསུང་བ་རག་ལོ། ང་ཏང་ཡ་ཆོས་སི་སྒོ་སྐྱོང་ཞིག་གི་གསུང་བ་རག་ཏེ་བོ་ཡིན་ནོག་བསམ་སྟེ་བདེན་པ་ང་ཏང་ཏུ་ཞིག་ག་ལུས་ཆ་ཆེ་ཞིག་ང་ཏང་བར་བར་ལ་ཅིག་སྐབས་འདུག་པ་ལེ། ཏེ་བོའི་ཐོག་ཀ་ལེ་ཀ་ཟུག་ཞིག། བདེན་པ་རང་དག་ས་ཉེ་རང་མ་ནེ་བིལ་ཀུལ་ལེ། ང་ཏང་ཚང་མ་ཆོས་ཚང་མའི་ནང་རང་རང་སོ་སོའི་ཆོས་སི་ནང་མ་ཧྲན་ཏེ་གསུངས་ཏེ་ཡོད་དེ་ནོག། ཏེ་ང་ཏང་ཀ་ཟུག་ཞིག་ག་ཆོས་སི་ཀ་ལག་ལེན་ཅོ་ཅེས་ནང་ལེ། ཏེ་ནང་ནའང་ཏེ་ནེ་ཆོས་ཚང་མའི་ནང་སྤེ་ར་ཆེན་མོ་ཏེ་བོ་གསུངས་ཏེ་ཡོད་དེ་ནོག་ལེ། ཏེ་ནེ་ཆོས་ཤིག་ང་ཏང་ཁོ་ད་དཀོན་མཆོག་ག་བཅོལ་ཅེས་ཡིན་ན་ཏེ་སང་སྔ་ལ་ང་ཏང་སེམས་པོ་ཀ་ཟུག་ཞིག་དགོས་ཤེས་ཡིན། ང་ཏང་སྤྱོད་པ་ཀ་ཟུག་ཞིག་དགོས་ཤེས་ཡིན། ང་ཏང་ཀ་ཟུག་ཞིག་གྱུར་མི་ཞིག་གྱུར་ཏེ་བདེན་པ་ཞིག་ཀ་ཟུག་ཅིག་གི་ནང་ཏེ་ནེ་དཀོན་མཆོག་གི་མདུན་ལ་ཆ་ཅེས་ཟེར་ཁན་བོ་གསུངས་ཏེ་ཡོད། ཏེ་བོའི་ནང་རིན་པོ་ཆེ་སྐུ་མདུན་ནི་སྤེ་ར་བོ་མ་ཆེན་མོ་ནོག་ལེ། སྔ་ལ་ང་ཏང་ཚང་མའི་སེམས་པོ་གཙང་དགོས་སོང་ལེ། སེམས་ཤིག་མ་གཙང་ས་ཁོ་ཅི་ཞིག་བརྗོད་ནའང་མ་འདོད་པ་ང་ཏང་མ་ནེ་མ་འདོད་དེ་རེད་ལེ། ང་ཏང་རང་ད་དག་ས་ང་ཏང་རང་མ་ནེ་ཡིན་ན་ཟུག་གི་ཀོ་མོན་སེན་སི་ཞིག་ང་ཏང་བཀོལ་ན་ལེ། ཏེ་ནེ་སྤྱི་དོན་ཆོས་ཤིག་བཅོ་ཅེས་ཡོད་ན་ཆོས་སི་རྩ་བ་ཁོ་རང་སེམས་གཙང་སེ་སི་སྤེ་ར་ཡིན་ནོག་ལེ། ཏེ་བོ་མ་བཅོ་ཏེ་ནེ་ང་ཏང་ཆོས་ཤིག་བཅོ་ན་ཏེ་ནེ་ང་ཏང་ཏེ་བོ་ཁོ་ཕན་མི་ཐོགས་སེ་ལ་ཞིག་སོང་ཨོ་ལེ། སྐྱོད་པ་རིན་པོ་ཆེ་སྐུ་མདུན་ནི་ཏེ་ན་ཞལ་ལྟ་བོ་མ་བདེ་མོ་ནོག་པ་ལེ། ང་ཏང་ཚང་མ་མཐུན་འབྲེལ་ཡོང་དགོས། ང་ཏང་ཚང་མ་འཛོམས་ཏེ་འདུག་དགོས། ང་ཏང་ཚང་མ་ཏེ་ནེ་ཀ་ནེ་ང་ཏང་སེམས་གཙང་སྟེ་ནོག་ལེ། ཏེ་ནེ་ཏེའི་སྟེང་ནེ་ང་ཏང་དཀོན་མཆོག་གི་མདུན་ལ་གལ་ཏེ་ལ་ཕྱག་མཆོད་མེ་ཕུལ་ལ་ན་མུ་སུལ་མཱན་གུན་ནེ་མ་ཞིག་བཅོ་ན་ཏེ་བོ་བདེན་པ་ཏེ་ནེ་དོན་དག་ཙམ་ཞིག་འགྲུབ་ཅེས་ཡིན་ནོག། ཏེ་བསླབ་བྱ་ཁོང་ནི་ལམ་བོ་སྟན་ན་མཛད་ཅེས་ཏེ་ཞལ་ལྟ་མོལ་ཅེས་པའི་བཞག་སྟེ་ངའི་བསམ་པ་རག་ལེ་ང་ཏང་རང་རང་སོ་སོའི་ཆོས་སི་ཀ་ཀ་ཟུག་གི་ལག་ལེན་བཅོ་ཅེས་འདི་ཀའི་ཞལ་ལྟ་ཁོང་མོལ་ཏེ་ནོག། ཡིན་ནོག་ཡིན་ནོག། ཏེ་བོའི་ཀ་བདེན་པ་རང་དག་ས་ད་ང་ཏང་ཚང་མ་ཏེ་བོ་ཧ་གོ་སྟེ་ཏེ་བོའི་ཀ་ལག་ལེན་མཛད་ན་ཏེ་ནེ་ང་ཏང་རང་མ་ནེ་མི་རེ་རེ་ཉམས་མྱོང་ཆ་ཅེས་ནོག་ལེ། ཏེ་ནེ་བདེན་པ་རང་ད་ཆོས་སི་དད་པ་འོ་ཅི་ནོག་ཟེར་ཁན་ནི། བདེན་པ་བདེན་པ། སྐྱོད་པ་སང་ཆོས་ཁོ་ང་ཏང་ཚང་མ་ཐུགས་རྒྱུས་སུ་དད་པའི་སྤེ་ར་ནོག། ལེ་ཀིན་དད་པ་འོ་ང་ཏང་སྐྱེ་བཅུག་ཅེས་ཟེར་པ་ཏེ་སང་ང་ལ་ང་ཏང་མི་ཚུལ་ཞིག་ཡིན་ན་ང་ཏང་ཡང་ལས་སྣ་ཁ་ཅིག་བཅོ་དགོས་ཤེས་ཀྱང་ཀ་བོ་རིན་པོ་ཆེ་སྐུ་མདུན་ནི་མོལ་ན་བཞུགས་ཏེ་ནོག། ཏེ་བོ་ང་ཏང་ཀ་ཟུག་ཆོས་ལ་བརྟེན་ཁན་ཅིག་ཡིན་ན་ཏེ་བོ་ཟ་ཏེ་མེད་པ་ནི་ཏེ་བོ་མ་བཅོ་ཏེ་ནེ་ང་ཏང་རྐྱང་ད་སོང་ཏེ་ན་ཆོས་ཤིག་བཅོས་ཏང་ཏེ་ནེ་སེམས་མི་ནང་ཕྲག་དོག་ཅིག་མ་ནེ་སེམས་མི་ནང་མ་མི་འདྲ་སྤེ་ར་མང་པོ་ཞིག་ང་ཏང་ཁུར་ཏེ་ཏེ་ནེ་ཆོས་ཤིག་བཅོ་ན་ཏེ་བོ་ཕལ་ཆེར་མ་ནོག་ལེ། ཏེ་ནེ་ཏེ་བོའི་ཐོག་ཁ་ཁོང་ནི་བདེན་པ་རང་མ་ནེ་མ་ཧྲན་ཏེ་ཁོང་ནི་བཤད་སལ་ཏེ་ཏེ་བོའི་ཀ་ཞལ་ལྟ་མོལ་འདུག། ཏེ་ནེ་ཏེ་ན་འོ་ང་ཏང་ཚང་མས་པྲེག་ཊིས་བཅོས་བཏང་ན་ཏེ་ནེ་ང་ཏང་ཚང་མ་མ་ནེ་རང་རང་སོ་སོའི་ཅི་ཆོས་ཤིག་ཡ་ཏེ་ན་ནང་མ་ཚང་མ་ང་ཏང་བདེ་མོ་ཚོར་ཅེས་ཡིན་ནོག་ལེ། མ་ཚང་མ་བདེ་མོ་ཚོར་ཅེས་ཡིན་ནོག་ལེ། ཏེ་ནེ་པྲེག་ཊི་ཀལ་པྲེག་ཊིས་ཡིན་ན་ཁྱོད་ཀྱང་ཚང་མས་ཏེ་ན་ཙོགས་ཤིག་ཡིན་ནོག་ལེ། ཏེ་ནེ་ཁོང་ཏེ་བོ་མ་ང་ཏང་མ་ང་ཡིད་ཆེས་ཤིག་ང་ཏང་མ་ཧྲན་ཏེ་ཏེ་བོ་སྤེ་ར་ཞལ་ལྟ་འོང་ཡིན་ནོག། ད་ཏེ་ནེ་མཉམ་པོ་ཡང་ཡུལ་པར་བའི་ནང་ང་ཏང་དག་ས་ཡང་སྤྱི་ཚོགས་སི་ནང་གཟིགས་ས་ནང་པོ་དྲ་རྒྱ་ངོས་ནས་གཟིགས་ས་ནང་པོ་ ཏེ་ནེ་ང་ཏང་མི་མང་པོ་ཞིག་གི་ཀའུན་དད་མོས་ཡོད་ཁན་ཨིན་འགྲོ་ཡ་ཁོང་ནི་ཀ་ཟུག་མཛད་ཁན་ང་ཏང་མང་པོ་ཞིག་གི་ཏེ་ནེ་ད་རྒྱལ་བ་རིན་པོ་ཆེ་མཆོག་ཨང་ཏེ་ནེ་ང་ཏང་རྒྱ་གར་རི་ཚང་མ་སང་ང་ཏང་གཟེངས་རྟགས་ཆེན་མོ་བྷ་རད་རཏྣ་རྒྱ་གར་རི་ནོར་བུའི་གསོལ་རས་པོ་འོས་པ་མེན་ནོག་པ། ཏེ་ནེ་ཁོང་ཨང་ཕུལ་དགོས་ཤེས་མེན་ནོག་པ། ཅི་ཟེར་ན་འཛམ་གླིང་སྤྱིའི་ལ་ནི་ཀ་ཁོང་ནི་འཛམ་གླིང་ཞི་བདེ་ཕི་ཡ་ཕྱག་ལས་མཛད་ཁན་པོ་མི་རིགས་སི་ཕན་བདེ་ཕི་ཡ་མཐུན་འབྲེལ་ལི་ཕི་ཡ་ཆོས་ལུགས་ཕན་ཚུན་མཐུན་འབྲེལ་མི་རིགས་དབྱེ་བ་མེད་ཁན་ནི་ཐོག་ཕྱག་ལས་མཛད་ཁན་པོ་ངོས་འཛིན་མཛད་དེ་89ངི་ནང་ཁོང་ནོ་བེལ་པིས་པ་རའིཛ་ཁོང་ཞི་བདེའི་གཟེངས་རྟགས་ཕུལ་ཏེ་ནོག་ལེ། ད་ཏེ་བོ་དང་འབྲེལ་ཏེ་ཏེ་ནེ་རྒྱ་གར་རི་ལ་ནི་ཀ་ཏེ་ནེ་རྒྱ་གར་རི་ཚང་མ་སང་གསོལ་རས་ཆེན་མོ་ང་ཏང་བྷ་རད་རཏྣ་ཞུ། ཏེ་བོའང་ད་རྒྱལ་བ་རིན་པོ་ཆེ་ཏེ་རང་འོས་པ་མེན་ནོག་ཞུས་ཁན་ནི་ང་ཏང་ཞལ་ཏ་མང་པོ་འགྲུལ་འདུག། ཏེ་བོ་དང་འབྲེལ་ཏེ་ཏེ་ནེ་ངེད་ཅག་ཡིན་སྐད་ཀ་ཟུག་ཞིག་ཡིན་རྒན་ལེ་ཀ་ཟུག་ད་ཏེ་བོ་བདེན་པ་མོལ་བདེན་པ་ཡིན། ཏེ་ནེ་རྒྱ་གར་རི་ཡུལ་དེ་མི་དེ་ཤེས་རིག་པོ་ཏེ་ང་ཏང་ནཱ་ལེནྡྲའི་ཅི་ཡ་ནོག་ཡ་ལེ། མ་པད་མ་ང་ཏང་ཅི་ཡ་བོ་ཤེས་རིག་པའི་གཏེར་བོ། ཏེ་ནཱ་ལེནྡྲའི་རིག་པའི་གཏེར་བོ་རྒྱ་གར་ཁོ་རང་ན་དུས་ཀྱི་འགྱུར་བའི་རྗེས་ཏེ་ཉམས་ཏེ་མེད་དེ་ནོག་ཡ་ལེ། སོང་པ་སང་ད་ཏེ་ཚང་མ་ང་ཏང་ཆ་ཚང་མ་ཉམས་མ་དུས་ཤིག་ཏེ་ནེ་དཔེ་ཆ་དང་ལག་ལེན་ནང་ཏེ་ནེ་ཏེ་བཤད་ཅེས་རྩོམ་ཅེས་ཏེ་ཚོ་ཅི་ཡ་ཅིག་ཡོད་ན་ག་ད་སང་ང་ཏང་བོད་དང་ཧི་མ་ལའི་ལྗོངས་དང་ང་ཏང་བཀའ་འགྱུར་བསྟན་འགྱུར་ཚང་མ་ན་ཡོད་དེ་ནོག་ཡ་ལེ། སྐྱོད་པ་སང་ཏེ་ནེ་ཏེ་གུན་ཏེ་ནེ་སླར་ཡང་ཡང་ཏེ་ནེ་ཏེ་བོའི་རྗེས་ཏེ་ནེ་རྒྱ་གར་ཁོ་རང་པོ་ཏེ་ནེ་བི་ཤྭ་གུ་རུ་ཟེར་ཡང་ཏེ་ཚོ་མིང་ཐོགས་པ་ནོག་ལེ། ཏེ་ཟ་ནེ་འོ་ད་ནཱ་ལེནྡྲ་ཚོགས་ཏེ་ཚོ་བྱས་སོང་ཏེ་མ་སུ་ཞིག་ཡོད་ན་ཏེ་སློབ་སྦྱོང་བྱས་ཏེ་མ་ན་མ་ཚེ་འདི་སྐྱེ་བ་ཕྱི་མ་རང་གཞན་ཚང་མ་ཕན་ཆད་ཏེ་ན་མི་འདྲ་མི་འདྲ་སློབ་སྦྱོང་ཡོད་དེ་ནོག་པ། ཏེ་བོ་ཉམས་སོང་པ་ཏེ་བོ་ཉམས་མ་བཅུག་པ་བོར་ཅེས་ཕི་ཏེ་ནེ་འཇིག་རྟེན་ག་མ་གང་ཞིག་སྐྱོད་ནང་ད་ནཱ་ལེནྡྲ་ཏེ་མཁས་པ་ནི་བསམ་མཁན་ཏེ་བོ་དཔེ་ཆ་བོ་ན་སློབ་སྦྱོང་བྱོས། ཏེ་བོ་ཏེ་ནེ་ཅི་འདུག་གི་ཅང་ཟིག་ཏེ་བོ་ཀེ་ནེ་དང་ཏེ་ཚན་རིག་སའེན་སི་དུས་ལ་ཙམ་ཞིག་ཕན་ཐོགས་ལེབ་ཅེས་འདུག་མོ་ལེ་ཅང་ཡང་མོ་ལ་མཛད་དེ་ནོག་ལེ། ཏེ་སོང་པ་ས་ཏེ་རྒྱ་གར་རི་མཚན་སྙན་གྲགས་པོ་འཇིག་རྟེན་ནི་ཀ་ནེ་ཀ་རུ་ཁྱབ་བརྗོད་མཛད་དེ་ནོག། ཏེ་སོང་པ་ད་ང་ཏང་ཏེ་རྒྱ་གར་རི་ཏེ་ནེ་ང་ཏང་གཟེངས་རྟགས་ཆེ་ཤོས་པོ་ད་བྷ་རད་རཏྣ་པོ་ཏེ་ཕུལ་ན་མི་འོས་པ་མ་ནེ་མ་ནོག། མ་ནེ་ཏེ་མ་ཟད་ཅི་ཕུལ་རྒྱུ་ཡིན་ན་དང་ཏེ་སང་ས་ཆེན་མ་ཕུལ་རྒྱུ་ཡིན་ན་བདེན་པ་ད་དུས་སོགས་ཕུལ་ལོ་ཞེས་པོ་མ་ཁག་ཅན་ནེ་ནོག། མེན་ནོག་ཨ་ཤ་རབ་ལེ། བིལ་ཀུལ་ཇུ། མ་ནེ་ཉེ་རང་མོལ་མོལ་ལ་བིལ་ཀུལ་ཇུ། དེ་རིང་ཀ་ཟུག་ཤིག་རིན་པོ་ཆེ་སྐུ་མདུན་ནི་དག་ས་འཛམ་གླིང་ངི་ཐོག་པའི་ཀ་ཁོང་ནི་ཀ་ཀོན་ཊི་བིའུ་ཤན་ཅིག་ཀ་ཟུག་ཤིག་ཁོང་ནི་ལ་ཕྱག་ལས་ཤིག་མཛད་ད་ཀ་བི་ཀ་ནི་ང་ཏང་དག་ས་འཛམ་གླིང་ངི་ཐོག་ཀ་དག་ས་ང་རང་ང་ལ་མོལ་མོལ་ལ་ཀ་རེ་ཅའི་ཁོ་ཨི་སི་ལམ་མི་ཆོས་ཡུལ་གྱི་ཡ་སྐྱོད་ནང་ཀྲིས་ཅན་ནི་ལ་བརྟེན་ཀ་ནི་ཆོས་ཡུལ་གྱི་ཡ་སྐྱོད་ད་ན་ཀ་རེ་སྐྱོད་ད་ཏེ་ཚང་མའི་ནང་ཁོང་དགའ་བསུ་ཞུས་ཏེ་ཡིན་ནོག་ལེ། ཚང་མ་ཐུགས་མཉེས་པོ་སྐྱོད་དེ་ཡིན་ནོག་ལེ། སྐྱོད་ད་ཅ་པོ་དེ་རིང་རྒྱ་གར་རི་ཕི་ཡ་ཏེ་བོ་ངའི་བསམ་པའི་རང་ལེ་མ་ཧེ་པག་ཅན་ནི་སྤེ་ར་ཞིག་སོང་ཏེ་ནེ་ཏེ་ཟུག་ཅིག་མ་པར་སོ་ནེ་ལི་ཊི་ཅིག་ཟུག་ཅིག་ག་ཅིག་ཧ་ལེ། འཛམ་གླིང་ཐོག་ག་ངོས་འཛིན་ཡོད་ཁན་ནི་མི་ཅིག་དེ་རིང་རྒྱ་གར་ན་ཐུགས་དམ་ཆགས་ཏེ་ཡོད་དེ་ནོག་ལེ། ནི་སོ་དེ་ནོག། ཡོད་པ་ཚག་སོ་དེ་ནོག། དེ་རིང་ལེ་ཏེ་ནེ་དེ་བའི་ཀ་ནེ་གལ་ཏེ་ལ་རྒྱ་གར་རི་ད་དེ་རིང་སི་བི་ལི་ཡན་ཅིག་ག་ཨེ་ཝོརྜ་པོ་བདེན་པ་རང་ཏེ་ནེ་ཁོང་ནི་ཕྱག་ལས་ལ་མ་ནེ་འཕྲོད་པོ་ཡིན་ནོག་ལེ། ཡིན་ནོག་ལེ། ཡོད་པ་ཚག་ཏེ་ཧའི་ཡེསྚ་ཨེ་ཝོརྜ་པོ་གལ་ཏེ་ཏེ་བའི་ཀ་ནེ་གལ་ཏེ་ལ་སྐུ་མདུན་ལ་ང་ཏང་ཀོན་ཕར་མཛད་རད་ན་རྒྱ་གར་པ་མཛད་དང་དགོས་ཤེས་སི་ནོག། ཏེ་བོ་མཛད་ན་ལེ་ཏེ་བའི་ཀ་ནེ་རྒྱ་གར་ར་མ་ཏེ་བའི་ཀ་ནེ་རྩི་བ་ཐོབ་ཅེས་སོང་ཏེ་ཞུ་ན་ཏེ་ནེ་ཏེ་བའི་ཀ་ནེ་རྒྱ་གར་ལ་ངོས་འཛིན་ཆ་ཅེས་ནོག། ཏེ་ནེ་རྒྱ་གར་རང་བདེན་པ་ཞི་བ་ཞི་བདེ་ག་མ་ཧྲན་ཏེ་ཕྱོགས་སྐྱོར་ཅོ་ཁན་ཏེ་བོ་རྒན་ལ་ཁྱད་ཅེས་སི་འདོད་པ་ཡོད་དེ་ནོག་ཟེར་ཁན་ནི་སྤེ་ར་ཆ་ཅེས་ནོག་ལེ། ཏེ་བའི་ཕི་ཡ་ཏེ་ངའི་བསམ་པའི་ནང་མ་བདེན་པ་རང་བྷ་རད་རཏྣ་ཙོགས་སི་ཏེ་ནེ་གཟེངས་རྟགས་ཁོང་རིན་པོ་ཆེ་སྐུ་མདུན་ལ་ཕུལ་ཅེས་པོ་འོས་པ་ཡིན་ནོག། ཏེ་ནེ་རྒྱ་གར་ལ་ཏེ་ནེ་ཨི་ཙོགས་སྐབས་ཤིག་ཡང་ངའི་བསམ་པའི་ནང་ཏེ་ནེ་ཐོབ་ཅེས་སང་མ་ནོག་ལེ། ཐུགས་རྗེ་ཆེ། ཏེ་ནེ་ཏེ་ན་ནང་མཉམ་པོ་ང་ཏང་ཏེ་ན་རེ་བ་བང་ཐུགས་ཤིག་ཅོན་ཏེ་ནེ་ཡོང་ཆ་ཆེ་ནེ་ཏེ་ནེ་ང་ཏང་དུས་སྔོན་ནེ་ནང་ཏེ་ནེ་རྒྱ་གར་རྒྱལ་ཁབ་ཆེན་མོའི་ཡང་ཏེ་ནེ་བདེན་པ་ནང་ཏེ་ནེ་རྒྱལ་བ་རིན་པོ་ཆེ་ཡི་ང་ཏང་ཞི་བདེ་ཐོག་མཐུན་འབྲེལ་ལི་ཐོག་ཕྱག་རྗེས་བཟང་པོ་མཛད་ཁན་པོ་ངོས་འཛིན་མཛད་དེ་ཏེ་ནེ་ཁོང་ང་གཟེངས་རྟགས་ཕུལ་ཏེ་ཏེ་ནེ་ཏེ་གི་རྒྱ་གར་རི་ཆེ་བའང་རྒྱས་སིན་ཏེ་ནེ་བོད་དང་ཧི་མ་ལ་ཡའི་ཏེ་ནེ་མི་རིགས་སྔོན་དང་ཚང་མ་ཏེ་ན་ཙོགས་ལ་ཚང་མས་ང་ཏང་ཆེ་བ་རྒྱས་ཏེ་ཏེ་ནེ་ཁོང་ནི་གཟེངས་སུ་བསྟོད་དེ་འཚམས་ཁན་ནི་རེ་བ་དང་མཉམ་པོ་ཏེ་ནེ་ཡང་སྐྱར་ཏེ་ནེ་རྟིང་མཇུག་པའི་ངས་ཏེ་ན་སྨོན་ལམ་བཏབ་ཡིན། ཏེ་ནེ་རྒྱལ་བ་རིན་པོ་ཆེ་མཆོག་ཡང་སྐྱར་ང་ཏང་ལ་དྭགས་ལ་ཡང་ད་ལོ་ཕེབས་ཏེ་ང་ཏང་མཇལ་ཅེས་སི་གསོལ་བ་སྨོན་ལམ་སྐབས་བཟང་པོ་ཤར་ཞིག་ཞུ་ཅེས་ནང་ཏེ་ནེ་ཁོང་ངི་སྐུ་ཚེ་འདི་རུ་ང་ཏང་ཁྲི་ཕྲག་ནང་ཁྲི་ཕྲག་བཞུགས་ཏེ་ཏེ་ནེ་འཇིག་རྟེན་ནི་ནང་ཞི་བདེ་ཕུལ་ཅེས་ཆོས་ལུགས་མཐུན་འབྲེལ་ཕུལ་ཅེས་མི་རིགས་སི་བདེ་སྐྱིད་དི་ཕི་ཡ་འདི་རུ་ཕྱག་ལས་མཛད་ཅེས་སི་ང་ཏང་གསོལ་བ་སྨོན་ལམ་ནང་མཉམ་པོ་ཏེ་ནེ་ངེད་ཅག་ཁ་སང་ངེད་ཀ་དེ་རིང་ངི་དམིགས་བསལ་ལ་ཌིག་རི་ནང་ཕེབས་ཏེ་ཏེ་ནེ་ཞལ་ཏ་མ་ཟབ་མོ་མོལ་ལ་མཛད་ཅེས་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཇུ་ལེ། ཇུ་ལེ། ཇུ་ལེ།